ທຸກຄົນ ມື້ນີ້ບ່າວບາງຊິມາອ່ານຄອມເມັນໃຫ້ພີ່ໆທຸກຄົນໄດ້ເບິ່ງເນາະ ກໍຄືໄດ້ຟັງນຳກັນອີກເນາະ. ກໍຄືຫຼັງຈາກທີ່ບ່າວບາງລົງຄລິບໄປ ຄລິບທີ່ບ່າວບາງໄປຫາລຸງອາດ ແລະ ຊື້ໝາກແຕງໄປໃຫ້ນະ ພີ່ໆທຸກຄົນ ກໍມີຄອມເມັນທ່ານໜຶ່ງເພິ່ນຖາມມາວ່າ ເອົ້າ ສະຫຼຸບບ່າວອາດແກໄມ່ໄດ້ຢູ່ບ້ານທີ່ບ່າວຕຽງທອງທຳໃຫ້ຫຼໍ? ແລະ ພີ່ສາວຄົນທີ່ຢູ່ດ້ວຍກັນກັບແກຕອນນັ້ນຢູ່ລະ? ກະແບບວ່າເພິ່ນຖາມວ່າ ອັນນີ້ບ່າວບາງຈະແປໃຫ້ຟັງເນາະ ບໍ່ຮູ້ວ່າເປັນແບບນີ້ບໍ່ນະ. ເພິ່ນຈະເວົ້າວ່າ ລຸງອາດບໍ່ໄດ້ຢູ່ບ້ານທີ່ບ່າວຕຽງທອງເພິ່ນສ້າງໃຫ້ບໍ່ເນາະ ແລະ ພີ່ສາວຄົນທີ່ຢູ່ນຳກັນນະ ເພິ່ນເປັນຜູ້ຢູ່ເຮືອນຫຼັງທີ່ບ່າວຕຽງທອງສ້າງໃຫ້ບໍ່ ເພິ່ນຖາມຈັ່ງຊີ້ນະ. ອັນນີ້ກໍຄືຕາມທີ່ລຸງອາດເພິ່ນເວົ້າ ພໍ່ແມ່ພີ່ນ້ອງເນາະ. ກ່ອນອື່ນໝົດ ບ່າວບາງກໍຂໍທັກທາຍສະບາຍດີພໍ່ແມ່ພີ່ນ້ອງ FC ເບິດທຸກຄົນເນາະ ທີ່ມາຕິດຕາມຊ່ອງຢູທູບບ່າວບາງເນາະ. ມື້ນີ້ກໍມາກັບບ່າວບາງ ພໍ່ແມ່ພີ່ນ້ອງ ແລ້ວກໍບ່າວບາງກໍເລີຍຊິມາອ່ານຄອມເມັນເນາະ ຄອມເມັນໂຕນີ້ແຫຼະ ພໍ່ແມ່ພີ່ນ້ອງເອີຍເນາະ. ກໍຄືມີພີ່ທ່ານໜຶ່ງເນາະ ບ່າວບາງກໍອ່ານພາສາອັງກິດບໍ່ເປັນດອກ ພີ່ໆທຸກຄົນເອີຍ. ເຫັນເພິ່ນຂຽນເປັນພາສາໄທກໍພໍອ່ານໄດ້ຢູ່ໜ້ອຍໜຶ່ງເນາະ ກໍເລີຍມາເວົ້າສູ່ກັນຟັງເນາະ ມາຖາມ ເພິ່ນຖາມຄືຈັ່ງຊັ້ນເນາະ. ບ່າວບາງກໍຈະມາເລົ່າສູ່ຟັງເລີຍເນາະ. ກະບ່າວບາງຫັ້ນນະ ກະໄດ້ເຫັນຄລິບວິດີໂອຢູ່ ພໍ່ແມ່ພີ່ນ້ອງເອີຍ ແລະກະໄດ້ເຫັນລຸງອາດເພິ່ນເວົ້າສູ່ຟັງຢູ່ ເພິ່ນວ່າກະບໍ່ຢາກຮື້ຟື້ນຄວາມຫຼັງປານໃດ ເພິ່ນວ່າ ເຫັນເພິ່ນເວົ້າຈັ່ງຊັ້ນ ກະອີ່ຕົນເພິ່ນຢູ່ ພໍ່ແມ່ພີ່ນ້ອງ ກໍຄືເພິ່ນບໍ່ໄດ້ຢູ່ເນາະ ບໍ່ໄດ້ຢູ່ບ້ານຫຼັງນັ້ນເນາະ. ກໍຄືຜູ້ທີ່ຢູ່ບ້ານຫຼັງນັ້ນກໍຄືເປັນພີ່ສາວຂອງເພິ່ນ ລຸງອາດນັ້ນແຫຼະ ເພິ່ນກໍ ເພິ່ນວ່າຫອບສັງຂານນະ ມາຢູ່ບ່ອນອັນເມືອງຊົນພີ້ເນາະ ມາຢູ່ອັນນຳຫຼານ ເພິ່ນວ່າເນາະ. ຫອບສັງຂານມາຢູ່ນຳຫຼານ ເພິ່ນວ່າ ກໍຄືລຸງອາດນີ້ແຫຼະ ເພິ່ນວ່າບໍ່ແຂງແຮງປານໃດ ເພິ່ນວ່າຊີ້ນະ. ຄັນບໍ່ເຫຼືອອົດອີ່ຫຼີ ລຸງອາດກໍບໍ່ຢາກມາ ເພິ່ນວ່າຊີ້ນະ. ກະຊິແມ່ນຄວາມເພິ່ນນັ້ນແຫຼະທຸກຄົນເນາະ ເຮົາກໍບໍ່ຮູ້ຈັກວ່າເພິ່ນຜິດກັນເລື່ອງຫຍັງດອກ ເຮົາກໍບໍ່ໄດ້ກ້າວກ່າຍອີ່ຫຍັງເພິ່ນເນາະ. ເປັນຈັ່ງໃດກໍພໍ່ແມ່ພີ່ນ້ອງບາງຄົນເພິ່ນກໍຍັງບໍ່ຮູ້ຈັກເນາະ ເພິ່ນກໍຢາກຮູ້ຈັກ. ກະມື້ນີ້ບ່າວບາງກໍບໍ່ໄດ້ເຂົ້າໄປຫາເພິ່ນຊ້ຳເນາະ ກໍເນື່ອງຈາກວ່າໄປຂົນໄມ້ເນາະ ໄປຂົນໄມ້ໃຫ້ແມ່ເຖົ້າ ກໍຈົນວ່າຂົນໄມ້ແລ້ວ ພີ່ໆທຸກຄົນເນາະ. ບ່າວບາງກໍເລີຍວ່າມາອັດຄລິບຕອບພີ່ໆທຸກຄົນນີ້ແຫຼະເນາະ ເພິ່ນຄອມເມັນມາ ເພິ່ນຢາກຮູ້ ບ່າວບາງກໍເລີຍມາຕອບໃຫ້ເພິ່ນເນາະ. ແລ້ວກໍມີພີ່ທ່ານໜຶ່ງເພິ່ນວ່າ ບ່າວບາງໄປຫານ້ອງສາຍຟ້າແດ່ ວ່າຊັ້ນເນາະ. ກໍຄືນ້ອງສາຍຟ້ານີ້ເພິ່ນກະໜ້າຈະຢູ່ກັບອ້າຍບໍ່ຊ່ວງນີ້ເນາະ ຊ່ວງຝົນ ພໍ່ແມ່ພີ່ນ້ອງ. ທາງໄລຍະທາງບ້ານເຮົາໄປຫາບ້ານເພິ່ນນີ້ປະມານ 45 ຫຼັກປະມານນີ້ ແຕ່ກະຊິກວ່າຫັ້ນແຫຼະ ເພາະວ່າເຮົາໄປທາງລັດ ພີ່ໆທຸກຄົນເນາະ. ທາງລັດທີ່ເຮົາໄປມັນກະຈະເປັນທາງດິນແດງເນາະ ແລ້ວກະມີໂບະ ມີ ເອີ້ນວ່າມີໂຄນ ມີອັນນີ້ນະ. ໃນຊ່ວງລະດູຝົນມັນກະຊິໄປຍາກ ກໍຄືເຫັນນີ້ແຫຼະ ນີ້ລົດເຮົາມັນເປັນລົດອໍໂຕ້ເນາະ ມັນກະຊິໄປຍາກແດ່ ຢ້ານມັນຕາຍມັນດັບຄາກາງທາງກໍເປັນໄດ້ ເພາະວ່າຢ້ານມັນລົງນ້ຳ ແລ້ວຢ້ານມັນດັບ ອັນນັ້ນເປັນລົດເກົ່າແດ່ທຸກຄົນເອີຍ. ກະຊິປະມານນີ້ພີ່ໆທຸກຄົນເນາະ. ກະໜ້າເຫັນໃຈລຸງອາດຢູ່ ພໍ່ແມ່ພີ່ນ້ອງເອີຍເນາະ. ບາງຄົນກໍເປັນຫ່ວງ ເປັນຫ່ວງແບບເພິ່ນໄປຢູ່ຜູ້ດຽວຫັ້ນເດ້ ເພິ່ນໄປຢູ່ຜູ້ດຽວແລ້ວຊິເຮັດຈັ່ງໃດ ຊິຢູ່ຈັ່ງໃດຫັ້ນນະ. ກະເພິ່ນກະວ່າສາມາດຢູ່ຕົວຄົນດຽວໄດ້ເນາະ ຕາມທີ່ລຸງອາດເວົ້າ ພໍ່ແມ່ພີ່ນ້ອງເອີຍ. ເພິ່ນກະເປັນຄົນທີ່ມັກໂອ້ມັກລົມ ແລ້ວກະຖ້າເຮົາໄດ້ໂອ້ໄດ້ລົມນຳເພິ່ນແລ້ວ ແລ້ວແບບວ່າມັນ ຊິວ່າຈັ່ງໃດລະ ມັນແບບມັນບໍ່ອຶດອັດຫັ້ນນະ ສາມາດທີ່ຈະລົມໄດ້ ສາມາດທີ່ຈະ ເພິ່ນແນະນຳ ເພິ່ນໃຫ້ຄວາມຮູ້ເຮົາໄດ້ນະທຸກຄົນ. ບ່າວບາງໄດ້ນັ່ງລົມກັບເພິ່ນແລ້ວ ຕອນທີ່ປິດກ້ອງປິດອີ່ຫຍັງກະຖືວ່າໂອເຄ ລຸງອາດ ພໍ່ແມ່ພີ່ນ້ອງເອີຍເນາະ. ກໍຄືຊິບໍ່ເປັນພິດເປັນໄພກັບຜູ້ໃດດອກ ພໍ່ແມ່ພີ່ນ້ອງເນາະ. ເພິ່ນກະວ່າ ຖ້າໄດ້ໄປຢູ່ໄປອັນນີ້ ເພິ່ນກະຊິຫາເພື່ອນບ້ານເອງ ເພິ່ນວ່າເນາະ. ເພາະວ່າແຖວນັ້ນມັນກະມີບ້ານຕິດກັນຢູ່ເນາະ ກັບບ້ານເພິ່ນ. ແລ້ວກະຍັງມີຄອມເມັນອີກຄອມເມັນໜຶ່ງເດີເນາະ ກໍຄືເປັນຄລິບລ່າສຸດທີ່ບ່າວບາງລົງໄປເນາະ. ກະເພິ່ນວ່າ ບ່າວບາງ ບ່າວບາງຊື້ທີ່ດິນ ມັນຕ້ອງມີຊື່ລຸງອາດດ້ວຍ ບ່າວອາດ ບ່າວອານົງ ມີລັບລົມປາກວ່າໄມ່ເອົາ ເກີດຕົວບ່າວນົງເປັນອະໄລໄປກ່ອນລຸງອາດ ພີ່ນ້ອງບ່າວນົງຈະມາທວງກໍໄດ້ ທຳໃຫ້ຖືກຕ້ອງນະບ່າວນົງ ໄປເພີ່ມຊື່ລຸງອາດເລີຍ. ອັນນີ້ຄືເປັນຊື່ຂອງເພິ່ນເນາະ ອ່ານໄດ້ບໍ່ ຫຼືວ່າຈັ່ງໃດເນາະ? ຊື່ເພິ່ນເປັນພາສາໄທ ອຸໄລ ປັນຍາດີ ບໍ່ຮູ້ວ່າເປັນຜູ້ຊາຍ ຫຼືເປັນຜູ້ຍິງເນາະ. ກໍຄືເພິ່ນໄດ້ຄອມເມັນມາຈັ່ງຊັ້ນເນາະ ກໍຄືບ່າວນົງເພິ່ນກໍໄດ້ເວົ້າໄປແລ້ວແຫຼະວ່າ ເພິ່ນວ່າ ກໍຈັກຊິວ່າຈັ່ງໃດເນາະ ມັນຫຼາຍຄົນກໍຫຼາຍຄິດ ພໍ່ແມ່ພີ່ນ້ອງ. ກໍຄື FC ເພິ່ນຄອມເມັນມາຈັ່ງຊີ້ລະນີ້ ເພິ່ນກໍນະເປັນຫ່ວງບໍ ເປັນຫ່ວງຢ້ານແບບວ່າ ຢ້ານພີ່ນ້ອງຂອງບ່າວນົງນີ້ເນາະ ຢ້ານພີ່ນ້ອງຂອງບ່າວນົງນີ້ໄປທວງເອົາເນາະ ຖ້າກໍເກີດຫຍັງຂຶ້ນນະ ຖ້າວ່າບ່າວນົງເປັນຫຍັງຂຶ້ນແຫຼະ ຢ້ານພີ່ນ້ອງນີ້ໄປທວງເອົາວ່າທີ່ດິນຂອງນີ້ເປັນທີ່ດິນຂອງບ່າວນົງເດີ ມີລາຍຊື່ ມີລາຍລັກອັກສອນ ຈັ່ງຊັ້ນກໍບໍ່ໄດ້ເນາະ ບໍ່ໄດ້. ຍ້ອນວ່າຈັ່ງໃດ? ຍ້ອນວ່າຍັງມີຜູ້ທີ່ຈ່າຍເງິນໃຫ້ເພິ່ນນະນະ ຜູ້ທີ່ເອົາເງິນມາຊື້ດິນຕອນນີ້ເນາະ ຕາມບ່າວບາງຄິດນະ ຜູ້ທີ່ເອົາເງິນມາຊື້ດິນຕອນນີ້ຫັ້ນນະ ເພິ່ນຢາກໃຫ້ໃສ່ຊື່ບ່າວນົງເນາະ ເພິ່ນຢາກໃຫ້ໃສ່ຊື່ບ່າວນົງ ແຕ່ວ່າຢາກໃຫ້ລຸງອາດມາຢູ່ໃນຫັ້ນ. ທຸກຄົນພໍຊິເຂົ້າໃຈບໍ່ ຫຼືວ່າຈັ່ງໃດ? ເອົ້າ ຖ້າບໍ່ເຂົ້າໃຈກໍໃຫ້ພີ່ໆທຸກຄົນມາຕອບໃຫ້ດູ ມາຕອບຢູ່ໃນຄອມເມັນນີ້ວ່າ ມາຕອບໃນນີ້ ໃນຄຳຖາມຕົວນີ້ແຫຼະເນາະ ໃນຄຳຖາມທີ່ເພິ່ນເວົ້າວ່າ ຕ້ອງໃສ່ຊື່ລຸງອາດດ້ວຍເດີ ເພິ່ນວ່າເນາະ. ບ່າວອານົງ ເພິ່ນຮັບປາກແລ້ວວ່າ ເພິ່ນຮັບລົມປາກວ່າເພິ່ນຊິບໍ່ເອົາອັນດິນອັນນີ້ນະນະ ແຕ່ວ່າເພິ່ນກໍຢ້ານແບບພີ່ນ້ອງເນາະ ພີ່ນ້ອງກໍຄືເຂົາບ່າວບາງ ເຂົາອັນນີ້ນີ້ແຫຼະເນາະ ເປັນພີ່ນ້ອງເພິ່ນເນາະ ຢ້ານພີ່ນ້ອງຂອງບ່າວນົງນີ້ແຫຼະໄປຖຽງເອົາ ເວລາທີ່ເພິ່ນເປັນອີ່ຫຍັງມານະ ໄປຖຽງເອົານຳລຸງອາດ ຫຼືວ່າໄປໄລ່ລຸງອາດໜີບໍນະ ປະມານນີ້ນະ. ກໍຈັກຊິວ່າຈັ່ງໃດເນາະ ມັນອັນແນວນີ້ຊິເນາະ ອັນນີ້ຄືເພິ່ນໜ້າຈະເຫັນເປັນຫຼາຍໆເຂດເນາະ ຫຼາຍໆທີ່ເພິ່ນໄປຊ່ອຍວ່າຊັ້ນຊະ ກໍຊິເປັນແບບລັກສະນະນັ້ນບໍ ແລ້ວເພິ່ນເຫັນແລ້ວແບບເພິ່ນຢ້ານມັນເປັນຄືຈັ່ງຊັ້ນເນາະ ກໍຊິປະມານນັ້ນແຫຼະ ຕາມທີ່ເພິ່ນຂຽນມາແບບຊີ້ຫັ້ນນະເນາະ. ແຕ່ກະເຮົາຕ້ອງໄປຕິດຕາມເບິ່ງເນາະ ກໍຄືບ່າວນົງເພິ່ນໄດ້ເວົ້າແລ້ວເດ້ ທຸກຄົນ ເພິ່ນມາແຈ້ງແລ້ວເດ້ ເພິ່ນມາແຈ້ງມາບອກພີ່ໆ FC ເພິ່ນເປັນສະພານບຸນນີ້ກະ ຖ້າແບບວ່າບໍ່ໜັກແໜ້ນອີ່ຫຼີກະ ຜູ້ໃຫຍ່ໃຈດີເພິ່ນກະຄືຊິບໍ່ໄວ້ວາງໃຈ ມອບເງິນຫຼາຍໆແສນປານນັ້ນໃຫ້ເພິ່ນຊື້ດອກ ພໍ່ແມ່ພີ່ນ້ອງເອີຍ. ຖືວ່າເພິ່ນຊິໄປເຮັດຜູ້ດຽວແບບອັນນັ້ນກະຊິເຮັດບໍ່ໄດ້ດອກເນາະ ເພິ່ນກະມີຜູ້ຫຼັກຜູ້ໃຫຍ່ເບິ່ງຢູ່ນະທຸກຄົນ. ເພິ່ນບອກວ່າ ໃຫ້ເຮັດຈັ່ງຊີ້ ໄປຈັ່ງຊີ້ ເພິ່ນກະເຮັດໄປນຳ ພໍ່ແມ່ພີ່ນ້ອງ. ຄັນວ່າເຮົາຊິໄປຂັດໃຈຜູ້ຫຼັກຜູ້ໃຫຍ່ກະບໍ່ໄດ້ ເພາະວ່າເພິ່ນມີຈຸດປະສົງແບບຊັ້ນເນາະ ເພິ່ນມີຈຸດປະສົງຄືຈັ່ງຊັ້ນ. ບາງທີແບບມີພີ່ໆເນາະ ເພິ່ນແບບຢາກຊື້ເຂົ້າຕົ້ມຂະໜົມໄປໃຫ້ຄົນນີ້ເນາະ ໄປໃຫ້ທ້າວກໍເນາະ ບັດຄົນທີ່ຊື້ພັດໄປໃຫ້ທ້າວຂໍ ມັນກະບໍ່ຖືກ ພໍ່ແມ່ພີ່ນ້ອງເນາະ ກະຕ້ອງເອົາໄປໃຫ້ທ້າວກໍເນາະ ເພິ່ນໄດ້ເຫັນເພິ່ນກະ ໂອ້ ດີໃຈ ຂ້ອຍໄດ້ເອົາໃຫ້ແລ້ວ ຊິປະມານນີ້ນະ. ແຕ່ວ່າທ້າວກໍນີ້ຢາກປັນໃຫ້ໃຜກະແລ້ວແຕ່ບາດນີ້ເນາະ ຊິປະມານນີ້ນະທຸກຄົນ. ອັນນີ້ກະເປັນຄວາມເຂົ້າໃຈຂອງບ່າວບາງເດີ ພີ່ໆທຸກຄົນ ຖ້າບ່າວບາງເວົ້າຜິດພາດ ຂໍໂທດຂໍອະໄພພີ່ໆທຸກຄົນເດີເນາະ. ກໍຄືບ່າວບາງໄດ້ມາເວົ້າຄືຈັ່ງຊັ້ນແຫຼະເນາະ ເລື່ອງໄປຫານ້ອງສາຍຟ້ານີ້ ຍັງບໍ່ທັນໄດ້ໄປເດີພີ່ໆທຸກຄົນ ຂໍໃຫ້ວ່າງໆກ່ອນ ອີກຈັກມື້ນີ້ ຫຼື ມື້ອື່ນເນາະ ມື້ອື່ນເປັນຕອນເຊົ້າ ບ່າວບາງກໍຈະໄປຖາມບ່າວນົງອີກວ່າໄດ້ຂຸດຫ້ອງນ້ຳບໍ່ ຫຼືວ່າຈັ່ງໃດ. ແຕ່ມື້ນີ້ຕົກໄດ້ຝົນໄດ໋ ແຕ່ວ່າດິນມັນແຫ້ງບໍ່ ຫຼືວ່າຈັ່ງໃດ ອັນນີ້ຕ້ອງເບິ່ງກັນອີກເທື່ອໜຶ່ງເນາະ. ແລ້ວກະຖ້າວ່າມັນເປັນໄປໄດ້ກໍຊິພາກັນຂຸດເນາະ ຊິປະມານນີ້. ຊິໄດ້ພາກັນຂຸດຫ້ອງນ້ຳເນາະ. ຄັນວ່າເປັນໄປບໍ່ໄດ້ກະຄືບໍ່ໄດ້ຂຸດ ພີ່ໆທຸກຄົນເອີຍເນາະ. ເຮົາກະຕ້ອງມາລໍຕິດຕາມເບິ່ງນຳກັນອີກຄັ້ງໜຶ່ງເນາະ ໂຕນີ້ຫັ້ນນະ ເພາະວ່າເພິ່ນກະຟ້າວເລັ່ງຢາກໃຫ້ມັນແລ້ວ ເພື່ອວ່າຈະໄດ້ແບບໃຫ້ລຸງອາດອອກມາຢູ່ ແລ້ວກະສະດວກສະບາຍໃນບ່ອນຖ່າຍໜັກຖ່າຍເບົາອີ່ຫຍັງຕ່າງໆເນາະ ຄືເຮົາໄດ້ເວົ້າກັນນັ້ນແຫຼະ ຄືໄດ້ເຫັນໃນຄລິບວິດີໂອເນາະ. ຫຼາຍໆຄົນເພິ່ນກະສົນໃຈເນາະ ຢາກຖາມຢາກເຫັນຫັ້ນນະ ແລ້ວກະລໍຕິດຕາມເບິ່ງພີ່ໆທຸກຄົນ. ດຽວວັນໜ້າບ່າວບັງຈະເຂົ້າໄປອັບເດດອີກເນາະ ອັບເດດວ່າສະຖານທີ່ມັນແຫ້ງເຖິງຂັ້ນໃດແລ້ວເນາະ ກະລອງມາຕິດຕາມເບິ່ງ. ມື້ນີ້ບ່າວບັງມາອ່ານຄອມເມັນເດີທຸກຄົນເດີ ຜິດພາດກະຂໍໂທດຂໍອະໄພພີ່ໆທຸກຄົນເນາະ. ເພິ່ນກະເປັນຫ່ວງເນາະ ເປັນຫ່ວງຢາກໃຫ້ມີຊື່ລຸງອາດຢູ່ໃນຫັ້ນເນາະ ຊິປະມານນີ້ພີ່ໆທຸກຄົນເອີຍ. ກະເຮັດຈັ່ງໃດແຫຼະເນາະ ກະເປັນຕາມທີ່ຜູ້ຫຼັກຜູ້ໃຫຍ່ເພິ່ນບອກມາເນາະ ບ່າວອານົງກະບໍ່ສາມາດທີ່ຈະຂັດຕໍ່ອັນທີ່ເພິ່ນບອກມາຫັ້ນນະທຸກຄົນເນາະ. ຖ້າເຮົາຂັດຕໍ່ທີ່ເພິ່ນບອກມາກະຄືວ່າແຫຼະ ເພິ່ນບໍ່ຊ່ອຍກະຄືແລ້ວໄປອີກທຸກຄົນເອີຍເນາະ. ແຕ່ວ່າເພິ່ນມີຈຸດປະສົງຈັ່ງຊັ້ນ ກະຄືເພິ່ນກະເຮັດໄປແລ້ວ ພໍ່ແມ່ພີ່ນ້ອງເນາະ ເຮັດໄປແບບຈຸດປະສົງຂອງເພິ່ນເນາະ. ເປັນຈັ່ງໃດພໍ່ແມ່ພີ່ນ້ອງ ຖ້າຕິດຕາມເບິ່ງຕອນທີ່ເຮົາເຮັດຫ້ອງນ້ຳເນາະ ດຽວບ່າວຮິບເພິ່ນກະຈະຖ່າຍຄລິບວິດີໂອໃຫ້ພີ່ໆໄດ້ເບິ່ງເນາະ ຕອນທີ່ເຮັດຫ້ອງນ້ຳວ່າເລີ່ມຈາກໃສ ເຮັດແນວໃດແດ່. ດຽວມາລໍຕິດຕາມເບິ່ງເນາະ ເປັນຊ່າງມືໃໝ່ ເປັນຈັ່ງໃດກໍລໍຕິດຕາມເບິ່ງນຳກັນພີ່ໆທຸກຄົນ. ດຽວຊຸມເຮົາສາມສີ່ຄົນກໍຊິໄດ້ດຳເນີນການເນາະ ເຮັດຫ້ອງນ້ຳຊ່ອຍກັນເນາະ ຖືວ່າຊ່ອຍລຸງອາດພ້ອມ ຊ່ອຍບ່າວນົງພ້ອມເນາະ ແລ້ວກໍຊ່ອຍໃຫ້ເພິ່ນມີຫ້ອງນ້ຳທີ່ສົມບູນແບບອອກມາທຸກຄົນເອີຍເນາະ. ທ້າຍສຸດນີ້ບ່າວບາງຂໍຂອບພະຄຸນພີ່ໆທຸກຄົນທີ່ມາໃຫ້ກຳລັງໃຈ ແລະ ຕິດຕາມໃນຊ່ອງຢູທູບບ່າວບາງ ແລະ ຝາກຕິດຕາມຊ່ອງຢູທູບບ່າວຮິບເປັນພາສາໄທ ແລະ ບ່າວນົງນຳເດີພີ່ໆທຸກຄົນ. ເປັນຈັ່ງໃດຝາກຕິດຕາມ ແລະ ໃຫ້ກຳລັງໃຈແຖວສາມຄົນພໍ່ແມ່ພີ່ນ້ອງເນາະ FC ບ່າວຕຽງບໍ FC ບ່າວລີ ບ່າວແກ້ວເນາະ ຫຼືວ່າ FC ຊ່ອງໃຫຍ່ຫຼາຍໆທ່ານທີ່ໄດ້ເຂົ້າມາຕິດຕາມພໍ່ແມ່ພີ່ນ້ອງເນາະ. ຂໍກ່າວຄຳວ່າຂອບຄຸນຄັບເນາະ ສະບາຍດີເດີ.